መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና ከፎ ህሌኩም። ለእግል ዮም ዱሉይ ለህለ አክባር እግል ልትቀደም ቱ። ከሰልፍ ክሉ አርእስ አክባር። እት አቅሊም ዐንሰበ ሐዘት ምህሮ እግል ዐባይ ተሀደገ ዲቡ። ሰዋጌን ዐረባት ቀዋኒን በዓል መዝ መዋሰላት ምድር እግል ለሐሽሞ ሊከ ትቀደመት ዲቦም። ዲብ መርከዝ ዓፍየት ዐዲ በዝሐንስ ደሐን እም ወዓሉቅ ዐቦት ትሰጀለት። ምን አክባር ካርጅ፣ ናይጄርያ ክሎሊት ጀው ዐዳ ክም ኬደት ሕኩመት ቡርኪና ፋሶ ሽክወት ቀደመት። ሕኩመት ግብለት ኩርያ ናይ ሰነት 2026 ዐስከርያይ ሚዛንየተ እብ 7.5 ምእታይት ዋቀለቱ። አምሪካ ወሩስያ ህድግ ተጃረት ክምሰል ወደያ ሐበረያ። ተፋሲል አክባር። ዲብ አቅሊም ዐንሰበ ሐዘት ምህሮ እግል ዐባይ ተሀደገ ዲቡ። እግል ለገንሕ ተፋሲል አክባር ምን መንሱረ ዑስማን። ምህሮ እግል ዐባይ ዶር ምህም ለቡ ወእግል ትሉሊት ድራሰት ሰእየት ለለሀይብ ሰበት ቱ፣ እግል ልትዓወት መሻረከት ሙጅተማዕ እግል ትትወቀል፣ እት ዮም 8 ወ9 ዲሰምበር ዲብ ከረን እት ለገብአ ህድግ አትፋቃድ ቀደመ። እሊ አትፋቃድ እሊ፣ እት አቅሊም ዐንሰበ ምን ሰነት 2020 እንደ አንበተ ለገብአ ናይ ሐምስ ሰነት በርናምጅ ምህሮ እግል ዐባይ እብ ለከስስ እት ለገብአ ህድግ ቱ ለትቀደመ። ዲብለ ሓክም አቅሊም፣ ሙደራእ ምዴርያት፣ መስኡሊን አቅሳም ናይ አቅሊም፣ ጀብሀት ወመዳርስ ምዴርያት ለሐድረው ዲቡ ህድግ፣ መስኡል ፈርዕ ተዕሊም አቅሊም ዐንሰበ መምህር ክፍላይ ዐንደሚካኤል፣ ዲብለ አቅሊም ምህሮ እግል ዐባይ ምን ቀደም ሕርየት እንደ አንበተ፣ እብ ለትወቀለ ልትከደም ዲቡ ክም ጸንሐ እንደ ሐበረ፣ ለህድግ ሓድረት ሓለት ምህሮ እግል ዐባይ ታያን እንደ ገብአ እሉ፣ እት ለመጽእ እብ ለትወቀለ እግል ልትከደም ዲቡ መጃል ለከስት ክምቱ ሸርሐ። እት አቅሊም ዐንሰበ በርናምጅ ምህሮ እግል ዐባይ በህለት በርናምጅ ዐረዮት ምህሮ ገጽ አምሱይ ወአብደዮት ቅዌት ከደማት ለለሀይባ 176 መድረሰት ክም ህለያ ዲብ ልትሐበር፣ ዐደድ ለቅዌት ለአብደው መዋጥኒን ምን ወክድ ዲብ ወክድ እት ዘይድ መጽእ ክም ህላ ዲብ ለህድግ ተሐበረ። ዲብ ቅስም ምህሮ እግል ዐባይ ወሚድያ ውዛረት ተዕሊም መስኡል ፈርዕ ስታቲብ ንዛም ምህሮ መምህር ትካቦ አይሙት እብ ጀሀቱ፣ አግደ ሀደፍ ለህድግ አውለውየት እንደ ተአመረ፣ አግቡይ ጽብጠት ወፈዓልየት አትባጽሖት ሸቅል እግል ልትወደሕ፣ ስታቲብ ለተለ ሐምስ ሰነት እግል አዳላይ ክምሰልሁመ ፍገሪት ለገብአ በራምጅ እግል ጌመሞት ክምቱ እንደ አብርሀ፣ ለህድግ ፈሀም ሕበር እግል ልትከለቅ ምህም ክምቱ ወደሐ። መሻርከት ለህድግ እግል ኤሪና እት ለሀበወ ሐብሬ፣ ምን አሀምየት ስታቲብ መጃል ምህሮ ላቱ ወራታት ምህሮ እግል ዐባይ፣ እግል ትሉሉይ ተዕሊም መጃል ለከስት ክምቱ እንደ ሐበረው፣ እሊ ለሸብህ መራሕል ናይ መትበሃሃል ባብ ሰበት ከሰተ፣ ለልትነሰእ መባደራት ለወስክ አህዳፍ ዐማር ዳይም ሰነት 2030 እግል ልትአከድ ለሰዴ ክምቱ ሳደቀው እቱ። ሓክም አቅሊም ዐንሰበ ሰፊር ዐብደለ ሙሰ ወዲብ ውዛረት ተዕሊም ምዲር ዓም ቅስም ምህሮ እግል ዐባይ ወሚድያ አሰይድ ገብረዝጊ ድማም ዲብ ደንጎባ፣ ለበርናምጅ እግል ዋድሐት ሩእየት ሕኩመት ዲብ መጃል ምህሮ ለለአበርህ ክምቱ እንደ ሐበረው፣ ዳርስ ሙጅተማዕ ፋዝዕ ጂል ሰበት ከልቅ፣ በራምጅ ምህሮ እግል ዐባይ እግል ልትዓወት ኩለን ጀሃት እብ ለትተረዳ እግል ልሽቀያ አትፋቀደው። ሰዋጌን ዐረባት ቀዋኒን በዓል መዋሰላት ምድር እግል ለሐሽሞ ሊከ ትቀደመ። ዜማ ተቅሪር ምን ሙሰ ሳልሕ ወድ ሐቢብ። ሰብ ዐረባት ወሰዋጌን መካይን ቀዋኒን ወመምሬሕ ፈሬዕ መዋሰላት ምድር እንደ ተበዐው እግል ልሽቀው፣ ናይ ዶሉ ሙዲር ዓም ናይለ ፈሬዕ አሰይድ ፋንኤል ጸጋይ ትላካ። ዲብ ሰልፋያም ስዕ ወሬሕ ናይ እለ ሰነት ለሸቀ ወራታት እብ ለከስስ እግል ኤሪና ተህበየ ሐብሬ፣ 254 ዐጀለት መቶር፣ 94 እብ ከህረበት ለልትሐረከ መካይን፣ ክምሰሌሁመ 762 ትራክተራት ታርገት ሐዳስ ክም ተዐንደቀያ፣ 3023 ዐረባት ህዬ ወራታት አትሐለፎት ምልክየት ክም ገብአ እግለን ሐበራ። ተስጂል ምልክየት ዐረባት ወታርገት ውድየት ላዝም ክምቱ ለአትፋቀደ አሰይድ ፋንኤል፣ ለትዘቤት መኪነት እት ቀበት ስስ አምዕል እብ ስሜት ለሜልካየ ሐቆ ኢትሰጀለት፣ እት ረአስ እሊ ህዬ ብቆት አጅሬት ምን ገብእ፣ መንገፎ አርወሐት አውመ ተእሚን ኢንሹራንስ ሰበት ኢልትሰመሕ እግላ፣ ቀድየት ምልክየት አውለውየት እግል ልትሀየባ ተሐሰባ። ናይ ሖል ብሑስ ቦሎ ክላውዶ እብ ለከስስ ህዬ፣ ዲብለ ሸርሐ ውርሐት እግል ብሑስ ምን ለቀርበየ 30,843 መኪነት፣ ለ28,852 ዲብ ለሐልፋ፣ 1991 እብ ለትፈናተ ንቁስ ክም ተርፈየ ሐቆ ለሸርሐ፣ እት ክል ሖል ብሑስ ሐቆ ኢወዴከ ዲብ ቅራመት ክም ለአበጼሕ አከደ። እት ኩለ ወጠን 142 መአሰሰት ምህሮ ሰወጎት መኪነት ክም ሀለያ እንደ ሐበረ ህዬ፣ እት ቀበት ሰዕ ወርሕ ሐድ 52,000 ደረሳይ እብ ደረጃቶም ዲብ እምተሓን ለአሻርከ እት ሀለያ፣ 33,626 ክም ሐልፈው፣ 18,339 ህዬ ክም ተርፈው እት ሸሬሕ፣ ለመዳርስ ሰወጎት ልትርአ ለሀለ ብዝሒ ተሪፍ እንደ ፈሀመየ ዲብ ደረሳህን እህትማም እግል ሊደየ ትፋና። ዲብ ደንጎበ አሰይድ ፋንኤል ለሀበየ ሐብሬ፣ እብ ለትፈናተ ንቁስ ሸክወት እንደ ትቀደመት እተን ለቀርበየ 3422 መኪነት፣ እብ ዓመት ዝያድ 14.4 ሚልዮን ነቅፈ ቅራመት ክም ገብአት እተን አፍሀማ። ዲብ ምዴርየት ድባርባ እዳረት ደሕየት ዐዲ በዝሓንስ ፈዝዓት ሸዐብ ዲብ ዓፍየት እግል ትትወቀል ለገብአት ፋዝዖት ዛህረት ለትፈናተ ሕማማት ክምሰል ናቅሰት፣ ደሐን እም ወዐሉቅ 56 ምእታይት ክምሰል ትዋቀለ፣ መስኡል መርከዝ ዓፍየት ዐዲ በዝሓንስ ነርስ ውላደት ሚካኤል ግደ ሐበረ። ለመርከዝ ዓፍየት ካፍየት መቅደረት አዳም ወለታመመ አላት ሰበት መልከው ለተህይቡ ክዳማት ክምሰል ፋይሐ ወሱቅ ቅረፍ መትጸብር ዐመት ሰበት በነ ህዬ፣ እማት መታብዐት ወጂበት ቀደም ወሐቆ ውላደት ወድየ ክምሰል ህለያ፣ ክም ፍገሪት ናይ እለ ህዬ ሞት እም ዐሉቅ ዲብ ለደህረት ደረጀት ክምሰል ደህረ ሐበረ። ነርስ ሚካኤል ዲብ ደገጊት አማድር ወድቅ ጽንዐ፣ እብ መዓወነት ወካይል ዓፍየት ድጌ ወሙደራእ ደዋይሕ ለገብአ ወቀይ፣ መትመዳድ ፍድይት ምን 5 ሰነት ወተሐት ለዕምሮም አጀኒት ዲብ 87 ምእታይት እግል ልትወቀል ክምሰል ቀድረ አፍሀመ። ሕማም መለርየት እግል ዳፍዖት ወመትነፍዖት አሸቀት አትናያት እግል ልግበእ፣ እብ ወካይል ድጌ ወሙሽተረከት ጀሃት ትሉሉይ አትፋዝዖት ወመታብዐት ክምሰል ገብእ እንደ ሐበረ፣ ዶር ስካን ለልትሐመድ ክምሰልቱ እብ ተውሳክ አብርሀ። ዲብ መርከዝ ዓፍየት ዐዲ በዝሓንስ ምን ስካን እዳረት ደሕየት ዐዲ በዝሓንስ፣ ደቃ ጽንዓ ወአማድር ለትፋገረት ዝያድ 700,000 ናቅፈ፣ እግል መትጸበረ ዐመሲ ክዳማት ለለህይብ ሰቡዕ ወሱቅ ቅረፍ እንደ ትበነ ክዳማት ለህይብ ሀለ። ዲብ ምዲርየት ናቅፋ እት ዮም 6 ወ7 ኦገስት ዕፌ ዓዳት ወፈን ለከምከመ ሳምን መትነዛም ሸባብ ገብአ። መስኡል መሕበር ወጠን ሸባብ ወደረሰ ለምዲርየት ሻብ አሕመድ መሐመድ ስዒድ እት አስመዐ ከሊመት፣ ሀደፍለ በርናምጅ እብ ኩሉ ጀዋንቡ በአቅዓም ሸባብ እግል ብንየት፣ ፍንጌ ሸባብ ናይ መትጃጋር ምራድ እግል ልትጠወር፣ ክምሰልሁመ ዓዳቶም ወህውየቶም ለልትሐበኖ እቡ ሸባብ እግል ልትረበው ክምሰልቱ አፍሀመ። ዲብለ መናሰበት ርኢስ መሕበር ወጠን ሸባብ አሰይድ ሳልሕ አሕመድዲን እተ ሀበየ ሐብሬ፣ አተረዶት ተናዚም መሕበር እብ ሰዋልፍ ሙጅተማዕ ለትበነው ክምሰልሁመ መስኡልየት ለረፍዐ ሸባብ እግል ልፍረው ዶሩ ውቁል ክምሰልቱ ሐቆለ ሸርሐ፣ ገብእ ለህለ ጅህድ ሕበር እግል ልትዐወት፣ ለበርናምጅ አስክ እዳራት ደሕየት እንደ ትደሀረ እንደ ትከረ እግል ልትከደም ዲቡ አትፋቀደ። ለእግል መደት ሰለስ አምዕል ለጸንሐት ሳምን መትነዛም ሸባብ፣ ብድራታት ጅግራ፣ መዕሉማት ዓመ፣ ስስዒት ዓዳት ወንቃሽ፣ ክምሰልሁመ ፍንጌ መዳርስ ብድራ ለትፈልሰፈት ለከምከመ ወራት ክምሰል ገብአ ወኪል ኤሪና ምን ናቅፋ ሐበረ። ዲብ ዐዲ ቀይሕ እብ መክተብ ተዕሊም ለትነዘመ፣ ዲብ አድረሶት መጃል ምህሮ ሕሳብ ለረከዘ ናይ ሙደርሲን ድራሳት ተሀየበ። ለእት ዮም 7 ዲሰምበር ለተሀየበ ተእሂል፣ ምን 11 መድረሰት ምግባይት ወካልኣይት ደረጀት ለትወከለው ሙደራእ፣ መስኡሊን አድረሶት፣ ሱፐርቫይዘራት ወሙደርሲን መጃል ምህሮ ናይ ሕሳብ ሻረከው። ለተእሂል ለሀበው ሙደርሲን፣ ሙደርስ ፊሊሞን ዮሐንስ ወሙደርስ ሜሮን ፍጹም፣ መቅደረት ወብቅዕ ደረሰ ዲብ መጃል ምህሮ ሕሳብ እግል ትትወቀል፣ ዲብ መዳርስ ነዋዲ ሕሳብ እንደ ተአሰሰያ እግል ልትከደም ክምሰል ቀድር ሸርሐው። ዲብ መጃል ሕሳብ ለህሌት ድህርት ፍገሪት እግል ትትወቀል፣ ደራሳ መትነፍዖት ወቅት እብ ዋጅብ እንደ ፈህመው ጅህድ እግል ሊደው፣ ሙደርሲን ህዬ ደራሳ ደማነት ኖስ ለረክቦ እቡ አግቡይ ድራሰት እግል ልትታብዖ ወምስል ደራሳ ለቦም ዕላቀት እግል ለአተርዶ ተሐሰበው። መሻርከት እብ ጀህቶም ፈሀም ደራሳ ዲብ ምህሮ ሕሳብ እግል ልዕቤ አትፋዝዖት እግል ልግበእ አትፋነው። እት ደንጎባ መስኡል መድረሰት መምህር በየነ ተስፋይ፣ ደረሰ ለረክበው ድሩስ እግል መሻቂቶም መሰል ሰኔት እግል ልግብኦ ወአትፋዝዖት እግል ሊደው አትፋቀደ። ዲብ ክጡጥ ዐሰብ ባጽዕ ዲብ አስንዮት ጽርግያታት ወሸቅየት ከባሪ ሻርኮ ለህለው አንፋር ቅዋት ድፋዕ ወመሽሩዕ ዐዲ ሀሎ፣ እት ዮም 7 ዲሰምበር እብ ስካን ሽብህ መዲነት ገልዓሎ ሕድርኖት ገብአት እግሎም። ለዲብ ድዋራት መርሰ ፋጥማ ለገብአት ዓደት ሌተና ኮሎኔል ጸጋይ ክፍሌ ዲብ አስመዐ ከሊመት፣ ለሕድረኖት ፍንጌ ሸዐብ ወዴሽ ለህሌት ዕላቀት ትርድት ወመትሰዳዳይ ክምሰልሁመ ልትወራረስ ለህለ ዐዋዲ ክምሰልቱ እንደ ሸርሐ፣ ሸዐብ ወእዳራት ምዴርየት ገልዓሎ እግል አንፋር ቅዋት ድፋዕ ለወደወ እሎም ሕድርኖት ሐመደ። ምዲር ምዴርየት ገልዓሎ ሰይድ መሕሙድ እብራሂም እብ ተረቱ፣ አንፋር ቅዋት ድፋዕ ወመሽሩዕ ዐዲ-ሀሎ ለጽርግያታት ወከባሪ እግል አትሳናይ እብለ ወደው አሽቃል ዐማር ዲብ ሐረካት መካይን ረሀየት እምጹእ ክም ሀላ አፍሀመ። ለእብ ስካን ለትነሰአት መባደረት እግል ዴሽ አትናያት ወሴፋ ክምሰልቱ፣ እብ እዳራት ብዕዳትመ እብ እሊ መብደእ እሊ እግል ልሸቀ ቡ ክምሰል ወጅብ ለአትፋቀደ አሰይድ መሕሙድ፣ ዲብ መዓወነት ሽቅል ለከድመው ለጅነት ወስካን ሐመደ። ዲብ በራምጅ ዐማር ምነ ሻረከ አንፋር ቅዋት ድፋዕ እብ ጀህቶም፣ ዲብ ፊራሮ ወጠን ዶሮም ሰበት ወደው ሐበን ክምሰል ሰምዖም እንደ ሸርሐ፣ እብ ስካን ለገብአት እሎም መዓወነት እብ ኩሉ ጀዋንባት ሽቅሎም ቅወት ክምሰል ገብእ እሎም አብርሀው። ዲብለ መናሰበት ዕፌ ፈን ቃርብ ዐለ። ሓይሳም መተቅብለትና አክባር ካርጅ፣ አክባር ቀበት ዐድ ዲብ እንዳ ተማምና፣ አዘ ዲብ አክባር ካርጅ ንትዐዴ ቱ። ናይጄርያ ክሎሊት ጀው ዐዳ ክም ኬደት ሕኩመት ቡርኪና ፋሶ እት ዮም 10 ዲሰምበር ሸክወት ቀደመት። ሕኩመት ናይጄርያ C-130 ለጅንስ ጣይራት ሐርብ እብ ክሎሊት ጀው ዐዳ ክምሰል ሓለፈት ሸክወት ለቀደመት ቅዋት ጀው ቡርኪና ፋሶ ለምስዳር ሐዚ አስባብ ክም ዐለ እንደ ሐበረት፣ ለጣይራት እብ ደማነት ለባ ገበይ እንደ ከርዐታ ክምሰል ከሬታ ሐበረት። ሐቆለ ሓለት ቡርኪና ፋሶ፣ ማሊ ወኒጀር እተ ሐልፈት ሰነት ለአሳሰያ ቅዋት ሕበር እት ለትወቀለ ሐዝር እግል ትጽናሕ ቀራር ክምሰል ሐለፈ ህዬ ሸርሐየ። ሕኩመት ናይጄርያ ለጣይረት እብ ሰበብ ቴክኒክ ክሎሊት ጀው ቡርኪና ፋሶ ክምሰል ኬደት እንደ ሐበረት፣ እብ ሰበብ እሊ ለጀሬት ኢመፋሀመት እብ ህድግ ሐል እግል ቲደ እግሉ ክምሰል ተሐዜ እፍህምት ህሌት። እሊ ተጠውራት ሐዲስ ምንለ ናይጄርያ ዲብ በኒን ለገብአ ጀርቤ እንቅላብ እግል ተአፍሽል ለወዴቱ ሰዳየት ዐስከርየት ሐቆ ሰለስ ምዕል ቱ ለጀረ። ናይጄርያ ወበኒን ለድወል ምውዳቅ ጸሓይ እብ ዓመት፣ ፈረንሳ ህዬ እብ ፍንቱይ ዲብ አቅሊም ሳሕል ለወድያሁ ዋይዲባት ሰለል ዲብ ልትዓወና ክምሰል ጸንሐያ ሕኩመት ቡርኪና ፋሶ ሸክዋታ ትቀድም። ምናተ፣ ናይጄርያ ወበኒን ለሸክወት እት ነክረሃ ጸንሐት ህለያ። ሕኩመት ግብለት ኩርያ ናይ ሰነት 2026 ዐስከርያይ ሜዝያንየተ እብ 7.5 ምእታይት ለወቀለት ቱ። እብ አሳስ እሊ፣ ግብለት ኩርያ እለ መጽእ ሰነት ለከድም ሐድ 45 ቢልዮን ዶላር ማል እዱሊት ህሌት። ለዐበ ክፋል ለግሩሽ መቅደረት ዐስከርየት ደውለተ እግል ተአተርድ ለነፍዕ ክምሰልቱ ውዛረት ድፋዕ ግብለት ኮርያ ሕብርት ህሌት። ለሜዛንየት እተ ሐልፈ ሰብዕ ሰነት እግለ መጃል ምነ ፈግረ ማል ለትወቀለት ክምሰልታ ተቃሪር ግብለት ኮርያ ለሐብር። ሀደፍለ ምስዳር ምን ግዋሪሃ ቅብለት ኮርያ እግል ልምጸእ ለቀድር ፈርሀት ዐስከርየት እግል ትጋብእ ክምሰልቱ ልትሐበር ሀለ። ዲብ ግብለት ኮርያ ሐድ 30,000 ዐሳክር ትፍርት ለህሌት አምሪከ፣ ሕኩመት ግብለት ኮርያ ወዐስከርያይ ሜዛንየት ደውለተ ዲብ 3.5 ምእታይት ናይ ጅምለት እተያ እግል ትወቅል ዲበ ትትሐሰብ ጻንሐት ተ። ግብለት ኮርያ እግል ሀለዮት ዐስከርየት አምሪካ ዲብ አራዲሃ ማል ብዙሕ ክምሰል ተአፈግር ዲብ ልትአመር፣ እሰነት 2030 ሐድ 60 ቢልዮን ዶላር እግል ትድፋዕ ስተት ሀላ። ናይ አክር ከበር አምሪካ ወሩስያ። አምሪካ ወሩስያ ናይ ተጃረት ፈርገን እግል አጭበባ ለለቀድረን ህድግ ክምሰል ወደያ ሐበረያ። ወካይል ተጃረት ክልኤ ለደውለት እተ ሐልፈ አሌላት ዲብ ዱበይ እንደ ትዋጀሀው ክምሰል ሀድገው ወለህድግ ቤንያይ ክምሰል ዐለ ሸርሐው። ለወካይል እብ ሰበት አብካት ክሰት ማል፣ ተጃረት ወቴክኖሎጂ ክምሰል ሀድገው እንደ ሐበረው፣ ለህድግ እግል ንቃሽ ውቁላም ሰብ መዝ መጃል ክምሰል ከስት አፍሀመው። አምሪካ ወሩስያ መጥመጦርላ ዲብ ቀድየት ሐርብ ዩክሬን ወድያሁ ለጸንሐ ህድግ፣ ዕላቀተን እግል እተርዳማ ዶር ኢጃቢ ክምሰል ቡ ለሸርሐያሁ ህድግ ወድየ ክምሰል ህለያ ለሐብራ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት አቅሊም ዐንሰበ ሐዘት ምህሮ እግል ዐባይ ተሀደገ ዲቡ። ሰዋጌን ዐረባት ቀዋኒን በዐል መዝ መዋሰላት ምድር እግል ለሐሽሞ ሊካት ቀደመት። ዲብ መርከዝ ዓፍየት ዐዲ በዝሐንስ ደሐን እም ወዓሉቅ ዐቦት ሰጀለት ዲባ። ምን አክባር ካርጅየ፣ ናይጄርያ ክሎሊት ጀው ዐዳ ክምሰል ኬደት ሕኩመት ቡርኪና ፋሶ ሸክወት ቀደመት። ሕኩመት ግብለት ኮርያ ናይ ሰነት 2026 ዐስከርያ ሚዛንየታ እብ 7.5 ምእታይት ወቀለቱ። አምሪካ ወሩስያ ህድግ ተጃረት ክምሰል ወደያ ሐበረያ። መታብዐትኩም ዲብ ነሐምድ፣ ሓይሳም ሙተቅብለትና ለእግል ዮም እዱልያም ለዐለ አክባር ዲብ ልትሙማም ህሌና።